বল আনন্দে হরি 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 করিবে ভবু পারি, হরি যে মলয় পবন କାଷ୍ଠ। ହ୍ୟାଲୋ ଗାଇସ୍, ଆଜି ଗୋଟେ ନୂଆ ଭିଡ଼ିଓ ନେଇ ଆସୁଛି। ଆମର ବାଟ ଓଷା, ବାଟ ଓଷା ପାଇଁ ଗୋଟେ ଭିଡ଼ିଓଟେ ହେଉଛି। ଆପଣ ଦେଖନ୍ତୁ, ଦେଖି ମନୋରଞ୍ଜନ କରନ୍ତୁ। ଅଖଣ୍ଡ ମଣ୍ଡଳାକାରଂ ବ୍ୟାପ୍ତେ ଯେନ ଚରାଚରଂ ତତ୍ପଦଂ ଦର୍ଶିତଂ ଯେନ ତସ୍ମୈ ଶ୍ରୀ ଗୁରବେ ନମଃ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁଦେବ ମହେଶ୍ୱର ଗୁରୁ ଓମ ଗଣାଧିପତୟ ନମଃ, ଗଣାଧିପତୟ ନମଃ। ଏକଦନ୍ତାୟ ବିଦ୍ମହେ ବକ୍ରତୁଣ୍ଡାୟ ଧୀମହି ତନ୍ନୋ ଦନ୍ତି ପ୍ରଚୋଦୟାତ୍। ଓಂ ସୁମୁଖ ସୈକଦନ୍ତସ୍ୟ କପିଳ ଗଜାକରଣ କଲମ୍ବୋଦରସ୍ୟ ବିକଟ ବିଘ୍ନନାଶ ବିନାୟକ ଧୂମ୍ରକେତୁ ଗଣାଧ୍ୟକ୍ଷ ଭାଲଚନ୍ଦ୍ରଙ୍କ ଦାନନ ଦ୍ୱାଦଶାଦରି ନମାନି ଜଙ୍ଗପଠେ। ଏଇଟା କର୍ପୂର। ମୁଁ ପା ଲଗେଇ ସାରିଛି, ମତେ ଦେଲନି। ପାଗଳି ହେଇଗଲା ନା କଣ? ମତେ ଦେଲ ଲଗେଇ, ମୁଁ ଏଠି ଇଏ କରିଛି। ଓଁ ଅପବିତ୍ର ପବିତ୍ର ବାହା ସର୍ବାବସ୍ଥା ହଙ୍ଗଦ ବିବାହ ସ୍ମରତ ପୁନରିକାକ୍ଷ ସାବାହ୍ୟାଭ୍ୟନ୍ତର ଶୁଚି ପାପ ହଂ ପାପ କର୍ମ ହଂ ପାପାତ୍ମ ପାପ ସମ୍ଭବ ତ୍ରାହିମାଙ୍କ ପୁନରିକାକ୍ଷ ସର୍ବ ପାପ ହର ହରି ସର୍ବତ୍ର ସହର। ବୋଲ ଆନନ୍ଦେ ହରି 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 କରିବେ ଭବୁ ପାରି, ହରି ଯେ ମଳୟ ପବନ କାଷ୍ଠ କରନ୍ତି। ହରି ବୋଲ ହରି ବୋଲ ହରି ବୋଲ। ନମ ଭଗବତେ ଶ୍ରୀ ବାସୁଦେବାୟ ନମୋ ନମଃ। ଶ୍ରୀ ବାଟୋସା କଥା ମତେ ବଢି ଗୋପପୁରେ ଜନମି କଂସବନ୍ଦୀ ଘରେ, ଅଶେଷ ମହିମା ତୋହର କେ କରିପାରେ, ତା ଗୋଚର ନାହିଁ ତୋହର ଆଦି ଅନ୍ତ, ତେଣୁ ଦୁବଲା ଅନନ୍ତ। ସକଳ ସୃଷ୍ଟି ହର୍ତ୍ତା କର୍ତ୍ତା ସକଳ ଜନ ସୁଖଦାତା, ଏ ସକଳ ତୋହର ଭିଆଣ, ତୋ ବିନୁ କିଛି ନାହିଁ ଆନ। ତେତିଶ କୋଟି ଦେବ ଗଣ ତୋ କର୍ପୂର ପୁରାଣ ମନୋହରିଣ ସୁବର୍ଣ୍ଣ। ଗୁରୁବେ ଓಂ ଭଗବତେ ବାସୁଦେବାୟ ଦେବତାୟ ଆରତିକଂ ସମର୍ପୟାମି। ଜଳେ ତ୍ୱମେବ ତ୍ୱମେବ ସର୍ବଂ ମମ ଦେବ ଦେବଂ। ଆବାହନ ଜାନାମି ନୈବ ଜାନାମି ପୂଜनं ପୂଜାର୍ଚनं ନ ଜାନାମି, କ୍ଷମସ୍ୱଂ ପରମେଶ୍ୱରಂ। ସ୍ୱସ୍ତି ପ୍ରଜାଭ୍ୟଂ ପରିପାଳୟନ୍ତୁ ନ୍ୟାୟେନ ମାର୍ଗେଣ ମହିମହିଷା ଗୋବ୍ରାହ୍ମଣେଭ୍ୟଂ ଶୁଭମସ୍ତୁ ନିତ୍ୟାଲୋକା ସମସ୍ତା। ଫାଇନାଲି ଆମର ପୂଜା ସରିଯାଇଛି, ଦେଖନ୍ତୁ ଶେଷ ଟାଇମ୍। ଭଲ ଉଖୁଡ଼ା କରିକି ଆଣିଛି।